မင်္ဂလာႏဒျာႏသွူ။ အဝ်ႏနီသွဉ်းသီး လိုꩻယွဲပေါက်ကဲယို ကျိုꩻဆူမျင်ဒျာႏ ခွေသွဉ်းနဝ်ꩻတဲ့ ထနဲင်ဒျာႏသွူ။ ရွဉ်ကရိုꩻနဝ်ꩻ အရေꩻကီသူတမွေးတဝ်း ရိုꩻကီလဲ့ ထွာ အရေꩻကီသူတမျိုꩻသွူ။ ဝွေꩻနဝ်ꩻ ယိင်းအဝ်ႏအာ ယိင်းယမ်း ယိင်းကျာသွူ။ နဝ်ꩻမꩻ လိုꩻကထိုမ်ႏဒါႏ ရွဉ်ကလꩻအာသားဖုံႏနဝ်ꩻ ဝင်ꩻဟဲ့ꩻ လိုꩻကျာ လိုꩻယမ်း လိုꩻခြေꩻသွူ။ ကွဲးတွော့ꩻ ကလꩻလွဉ်ဒါႏရွဉ်နဝ်ꩻ အဝ်ႏဝင်ꩻမဲ့ထီဖုံႏ မိဉ်ႏထွာလွဉ်တဲ့ ဟဲ့ꩻထွိုက်ဟဲ့ꩻသင်ႏဒါႏ လိုꩻယမ်းနဝ်ꩻစသွူ။ အနုဲင်း တိက်ညာႏအံႏနွောင်ꩻ နိတ်စကွင်ꩻ ထူႏတခွန်ဝင်ꩻထာꩻ ဖြေꩻစာကူကားဒါႏ ထာꩻတဟဝ်တဝ်းဖုံႏ လိင်ႏလဲမ်အံႏဆျာဝင်ꩻတွော့ꩻ မိဉ်ႏလꩻလွဉ်ရွဉ်နဝ်ꩻစတဲ့ အလိုꩻထင်ႏတန်တဝ်း အံႏဖြာꩻတဝ်းသွူ။ နုဲင်းနဝ်ꩻစဖုံႏနဝ်ꩻတဲ့ ထာꩻယို နီလိုꩻစွုမ်ႏဖြာꩻ အဝ်ႏသေတလဲ့ ငါပရာꩻသွူ။ ထာꩻတဟဝ်တဝ်းကရိုꩻနဝ်ꩻ ဟဝ်နယ် အကုဲင်နယ်ကရိုꩻနဝ်ꩻတဲ့ နီလိုꩻဖုံႏ ကဲနအာနဝ်ꩻ သေတလဲ့ ငါပရာꩻသွူ။ လွိုက်နာꩻတနာꩻတဝ်းနဝ်ꩻတဲ့ ကားဒျာႏလိုꩻသွူ။ နဝ်ꩻမꩻ နုဲင်းကထိုမ်ႏဒါႏရွဉ် ကထိုမ်ႏဒါႏစီꩻပွာꩻ အင်တာနက်လောင်းနဝ်ꩻတဲ့ အနယ်ꩻတမဲဉ်ႏတဝ်း ဗွိုန်နုဲင်းအထန်ႏဖုံႏစတဲ့ အဝ်ႏအာသွူ။ ဥပမာႏနုဲင်း ကလဲဉ်ဒါႏဝင်ꩻရွဉ်ဖုံႏ နုဲင်း ထူႏတခွန်ဝင်ꩻကောက်တဲ့ ကွီဒါႏရွဉ်နဝ်ꩻစဖုံႏနဝ်ꩻ တဟဝ်တဝ်းကရိုꩻနဝ်ꩻ ဗွိုန်နုဲင်းအထန်ႏကနဝ်ꩻ လိုꩻစွုမ်ႏဖြာꩻ သေတလဲ့ဖုံႏ အနယ်ꩻတမွေးတဝ်းဖုံႏနဝ်ꩻစတဲ့ ဝင်ꩻအသေလဲ့ ပငါပရာꩻသွူ။ အနီꩻနုဲင်း ခွေသွဉ်းကအီႏဒေါ့ꩻနယ်ယိုတဲ့ ထွာနုဲင်း လိုꩻတသေငါတဒွိုန်းဖဲ့ꩻဖုံႏသွူ။ တသေတဒွိုန်းစဖုံႏ အဝ်ႏထေးသွူ စွုမ်ႏနီꩻစွုမ်ႏဟာ မဲ့ခဲငါတဲ့ တသေအွဉ်ႏသတိꩻတဝ်းဝင်ꩻဖုံႏ နုဲင်း ကအဝ်ႏထင်ႏဒျာႏ ထာꩻမုဲင်တမွေးတဝ်း နဝ်ꩻစဖုံႏတဲ့ အဝ်ႏပါသွူ။ နုဲင်း အဝ်ႏထင်ႏဒါႏအမဲဉ်ႏ နဝ်ꩻစဖုံႏတဲ့ ပါသွူ။ ပွိုးတမုဲင် ခွေသွဉ်း ဒေါ့ꩻနယ်ဗာႏတွိုႏယိုစနဝ်ꩻတဲ့ နုဲင်း လိုꩻမန်းခမ်းဖုံႏနဝ်ꩻ ထိုမ်ႏရွဉ် အင်တာနက်လောင်းကဲနအာ အနယ်ꩻတမဲဉ်ႏတဝ်း အာမွေးစသွူ။ ကွပ်ဝွေꩻသီးထီႏဗာႏ လꩻရွဉ်တစွိုးလွုမ်ꩻတဲ့ ဝင်ꩻအမျာꩻမွေးနဝ်ꩻ မဲ့နားခေထိုဗာႏတေားသွူ။ ထာꩻတမွေးတဝ်းတဲ့ ဝွေꩻသီး ထင်ႏတေားမွေး၊ ထာꩻတဟဝ်တဝ်းတဲ့ ထင်ႏတေားအဟဝ် ထာꩻတမဲဉ်ႏတဝ်းတဲ့ ထင်ႏတေားမဲဉ်ႏ ကိစ္စနဝ်ꩻစ အာမွေးထာꩻ။ နုဲင်းမန်းဖုံႏတဲ့ ဝင်ꩻဟဲ့ꩻ သတင်ꩻတုနဝ်ꩻစဖုံႏတဲ့ ပါ၊ သတင်ꩻတုဖုံႏတဲ့ ပါ၊ သတင်ꩻဖုံႏတဲ့ ပါ၊ နုဲင်းဟန်ႏ သတင်ꩻတမွေးတဝ်းဖုံႏတဲ့ ပါသွူ။ နုဲင်း နီပအိုဝ်ႏကိုတဲ့ တအဝ်ႏအာငါတဒွိုန်း ရိုꩻကီတဲ့ အဝ်ႏလဲဉ်းနေနေသွူ။ အဝ်ႏဆေ့ꩻဒဲက ရိုꩻဗာႏနဝ်ꩻ အဝ်ႏတဲ့ အဝ်ႏလဲဉ်းနေနေသွူ။ ဖေႏနေးကအာထဲင်းဗာႏမွိုန်းတဝ်း နုဲင်း ကဝါသနာႏဒါႏ ကထိုမ်ႏရွဉ် အင်တာနက်လောင်းသားဖုံႏ ကရီးမာꩻစဒါႏသားဖုံႏတဲ့ ဖေႏနေး ဝွေꩻသီးချင် ဖေႏနေးကလꩻ ဖေႏကလꩻရီးသတိꩻ အတဟဝ်တဝ်းနယ်ဖုံႏယိုနဝ်ꩻ ဖေႏနေးဝွေꩻသီး ကတွမ်ႏမာꩻဗာႏမွိုန်းတဝ်းဝင်ꩻ နုဲင်းဟန်ႏ တသေတဲ့ အမာꩻဖုံႏ နုဲင်းဟန်ႏတဲ့ အသေဒျာႏတဲ့ တစွိုးမာꩻထီႏ မဲဉ်လꩻရွဉ်တစွိုးလွုမ်ꩻစဖုံႏတဲ့ အဝ်ႏသွူ။ နုဲင်း ကထွားနာꩻသားဖုံႏတဲ့ ဖေႏတွမ်ႏဖေႏအာခြေင်းဗာႏမွိုန်းတဝ်း ထာꩻနဝ်ꩻစသွူ။ ဝွေꩻသီး ဖေႏတွမ်ႏထိုမ်ႏလွူးခြေင်းဗာႏမွိုန်းတဝ်းဝင်ꩻနဝ်ꩻစသွူ။ ထာꩻတဟဝ်တဝ်းဖုံႏနဝ်ꩻမꩻ ခွေသွဉ်းရေꩻဒေါ့ꩻနယ်လွေꩻ ထိုမ်ႏရွဉ် အင်တာနက်လောင်း အကုဲင်ဖဲ့ꩻ အတဟဝ်တဝ်းဖဲ့ꩻသွူ။ နဝ်ꩻမꩻ ရီးသွူ ခွေသွဉ်းဒေါ့ꩻလွေꩻရီး information အချက်အလက်အမာꩻခရာႏသွူ။ အချက်အလက်အမာꩻကရိုꩻနဝ်ꩻတဲ့ ကဲနအာနဝ်ꩻ ထွာဒျာႏ သတင်ꩻတုဖုံႏသွူ။ ကွဲးတွော့ꩻ သတင်ꩻတုမꩻတမွေးတဝ်း မဲဉ်ထာꩻမုဲင်မုဲင် ဗွေႏထာꩻတမွေးတဝ်း မဲဉ်ႏတဝ်း အပါသွူလို့ အချက်အလက်အမာꩻ information အမာꩻကိုသွူ။ နုဲင်း အပါရီး ခွေသွဉ်းကဒေါ့ꩻနယ်ဒါႏ ကထိုမ်ႏရွဉ် အင်တာနက်လောင်းခရာႏကိုနဝ်ꩻ လိုꩻမန်းခမ်း အမာꩻအာသွတ်ꩻနယ်နဝ်ꩻ ထွာ ကလꩻအီဒါတွမ်ႏ ကြော်ငြာနယ်နဝ်ꩻသွူ။ နဝ်ꩻမꩻ ကြော်ငြာဖုံႏယိုစနဝ်ꩻတဲ့ ဝင်ꩻမိဉ်ႏထီႏ ဝင်ꩻမိဉ်ႏထွားအာနဝ်ꩻစမꩻ ကသော့ꩻလင်ꩻ ကြော်ငြာသားဖုံႏတဲ့ အအီႏစစွမ် အကျိုꩻအီႏအဝ်ႏနဝ်ꩻသွူ။ နဝ်ꩻမꩻ ကသော့ꩻဒါႏ ကြော်ငြာသား ကမဲဉ်လꩻဒါႏရွဉ်သားဖုံႏနဝ်ꩻတဲ့ နီကဒင်ႏထေꩻနဝ်ꩻ အလိုꩻဝင်ꩻထွားအာအာသွူ။ ဥပမာ လိုꩻတဖြာꩻမိဉ်ႏထွားနဝ်ꩻ မိဉ်ႏထီႏကြော်ငြာတလဲင်ႏနဝ်ꩻ ဒေါ့ꩻကလꩻရွဉ်တဗီႏမွိုး၊ လိုꩻမိဉ်ႏထီႏမွိုး အဖြာꩻ 1000 မွိုး၊ လိုꩻမိဉ်ႏထွားအဖြာꩻ 1000 လꩻဒွိုန်းရွဉ် 1000 နဝ်ꩻစသွူ။ ကွဲးနဝ်ꩻမꩻ ဝွေꩻသီးနဝ်ꩻ ဒင်ႏထာꩻမုဲင်မုဲင်ဒျာႏ အလိုꩻဝင်ꩻထီႏအာ ဝင်ꩻထွားအာ နဝ်ꩻစမꩻ ထာꩻမာꩻထွားသွူ။ ကွဲးနဝ်ꩻစတဲ့ ဝွေꩻသီးနဝ်ꩻ ကဒင်ႏဒါႏ ထာꩻဖုံႏယိုနဝ်ꩻ အလိုꩻဝင်ꩻသꩻဝင်ꩻစာသွူ။ အမိဉ်ႏသꩻဝင်ꩻစာမꩻ ဝင်ꩻအီႏထွားအာ အမိဉ်ႏထွားအာ အီႏဖန်ဖြယ်ချာ ဖန်ဖြယ်ချာ ထာꩻမုဲင် share ချာယင်းသွူ။ နဝ်ꩻမꩻ ဝွေꩻသီးနဝ်ꩻ ထာꩻမွေးတဲ့နဝ်ꩻ မွေးတဲ့နဝ်ꩻ အွဉ်ဝင်ꩻ အလိုꩻစဝင်ꩻစွဲးအာလွုမ်ꩻ ဝင်ꩻထွားအာငါ မိဉ်ႏထွူဒင်ႏငါ ငီႏစံဒါႏဖုံႏသွူ။ နီဒင်ႏထာꩻမုဲင်မုဲင် အလိုꩻဝင်ꩻထွားအာ ဝင်ꩻမိဉ်ႏထွားအာမꩻ ဝင်ꩻအီႏထီႏနီကြော်ငြာယို ဝင်ꩻမိဉ်ႏထီႏနီကြော်ငြာယိုမꩻ နီအီႏလꩻချာရွဉ် နဝ်ꩻစကနေ ဝင်ꩻမိဉ်ႏထီႏတဝ်းကြော်ငြာတဲ့ ထွာနီတလꩻတဝ်းရွဉ် နဝ်ꩻစက မꩻဝွေꩻသီးနဝ်ꩻ ကသော့ꩻအာနဝ်ꩻ ကြော်ငြာထာꩻကီတဲ့ ဝွေꩻသီးထွားတဲ့ ပါယိုဒင်ႏတဲ့ ဝွေꩻသီးထျꩻတဲ့လွေꩻပေါႏ နီက ဘယ်နှစ်ယောက်ကြည့်သွားတယ်နော် ထီႏလွေꩻ ခမဲဖြာꩻ ခမဲဖြာꩻနဝ်ꩻ ထီႏလွေꩻနေမꩻစ အထွားသွတ်ꩻ ထွားသွတ်ꩻနဲ့ ထွားသွတ်ꩻတနေ နဝ်ꩻစဖုံႏက ထွားနဝ်ꩻစနေ နီက နဝ်ꩻစမꩻ ဝွေꩻသီးနဝ်ꩻ အလိုႏဝင်ꩻထွာ အလိုႏဝင်ꩻသꩻဝင်ꩻစာတဲ့နော်။ နဝ်ꩻသီးနဝ်ꩻ ဒင်ႏမွေးတဲ့နော်၊ မွေးတဲ့နော် ဝင်ꩻသꩻဝင်ꩻစာ မိဉ်ႏထွူ အဝင်ꩻထင်ႏငါငီးတဲ့နော်။ ဥပမာ နဝ်ꩻ ထီကခုဒမ်တဲ့သီးတဲ့ နေတိုးစစ်ထဲ ဝင်သွားပြီ၊ မင်းအောင်လှိုင်ကိုသတ်ဖို့ UN လာနေပြီ၊ အာတုပီ ဝင်လာပြီ ဘာညာ နဝ်ꩻစဖုံႏနော်။ နဝ်ꩻ မင်းသမီး ဖြာယိုဖြာနဝ်ꩻတဲ့ AED ထွက်လာတယ် နဝ်ꩻစဖုံႏ။ နဝ်ꩻ တမာꩻရွက်စားရင် ကိုဗစ်ပျောက်တယ် နဝ်ꩻစဖုံႏနော်။ နဝ်ꩻစဖုံႏနော် တဖြာတဖြာနဲ့ လိုꩻကောင်နားယိုတဲ့ အထီဗာႏတထင်းတထင်း အထီဖိုဟွိုန်ဖိုတထင်းတထင်းတဲ့နော်။ နဝ်ꩻနီ လိုꩻကသေသားနဝ်ꩻတဲ့ ထီခန်းကျန်နဝ်ꩻစတဲ့ မာꩻနေမစုံမသေ ကာထိုလာ ထွားတောက်လာတဲ့နော်။ ကွဲးတဲ့ တသေတသားဖုံႏနဝ်ꩻ အဝင်ꩻထွားသွူတကားတဲ့ အဝင်ꩻရှဲဗာႏကျန် ဝင်ꩻပငါပရာတဲ့နော်။ နဝ်ꩻ လိုꩻယိင်းသေအာ ယိင်းထွားအာ ခွေတဲ့ထွား နာꩻတဲ့ထွား ခွေရှဲဗာႏ နာꩻထီဗာႏ နာꩻရှဲဗာႏ ဆန်တဲ့ အခေတဖြာထီဗာႏသမ်းတဲ့နော်။ နဝ်ꩻ ကဒင်သားနဝ်ꩻတဲ့ လာအာမွေးကျန်ရန် ထီအာမွေးကျန်သာ ကထွားသားနဝ်ꩻတဲ့ မိုင်တမွေးတအကျိုးတဲ့ တအောင်တခါ အခရာတမိုင်တထူတခါတဲ့နော်။ နဝ်ꩻ လိုꩻကဒင်သားနဝ်ꩻတဲ့ ဘၢအသေဝင်ꩻထွားအာ စွဲအာမ အဒင်ထဲင်ထဲင်ကျန်ထန်နဝ်ꩻစနော်။ မွေးတဲ့နော် မွေးတဲ့နော် ဒင်ငီငါငီကျန် ထူဗာႏကျန်ဝင်ꩻတဲ့ပုင်ဖုံႏ ဒင် ဒေါ်ငီငါငီဗာႏကျန်ဝင်ꩻမင်းဖုံႏ မွေးတဲ့နော် မွေးတဲ့နော်စနော်။ နီမိဉ်ႏထွားအာ ဖတ်အာထန်နဝ်ꩻစနော်။ ဖေ့စ်ဘွတ်နဝ်ꩻ အတမတ်ခါကျန်နီနဝ်ꩻစ ပိုင်ဖြာနဝ်ꩻတဲ့ အစွဲထန်ယိုစ အစွဲစတင်ယိုစ အစွဲလိတ်ယိုစ နဝ်ꩻ ယိင်းအနေအာထဲင်ကျန် အနီအကောက်ကိုစနော်။ ဥပမာ သီးထွားထွားတဲ့ သီးမိဉ်ႏထွားအာ ဥပမာရနော် သီးမိဉ်ႏစွဲအာ လိုꩻမူပုင်ဖုံႏ ဥပမာပုင်စ သီးညိုဖီကိုနဝ်ꩻ ချင်ချင်ချင်ထန်နဝ်ꩻစ ပေါ်လန်ထဲင် ပေါ်လန်သမ်းကျန်။ ဖေ့စ်ဘွတ်နဝ်ꩻ တမတ်ခါစက ပိုင်ဖြာတဲ့ ဗီဒီယိုယိုစနဝ်ꩻ ထွားသူကျန် လိတ်ယိုစတဲ့ ဖတ်သူကျန် မတမတ်ခါဘၢ ထန်ယိုစနဝ်ꩻ ပိုင်ဖြာတဲ့ စွဲထယို သီးအနေနဝ်ꩻသမ်းကျန်။ နဲလိုꩻကစွဲဒါ ထွီဖုံႏညောဖုံႏ အိမ်မွေးတိရစ္ဆာန်ဖုံႏစတဲ့ အယိင်းမပေါ်သမ်းကျန်သီးထန်နဝ်ꩻ လိုꩻမိဉ်ႏစွဲဒါထာ ရုပ်ရှင်ဖုံႏ စကားဖုံႏတဲ့ အယိင်းပေါ်အာကျန်သီးထန်နဝ်ꩻစ လိုꩻမိဉ်ႏစွဲဒါ ထွားမယါစနော် ဖေ့စ်ဘွတ်သီးဖုံႏနဝ်ꩻ တမတ်နဝ်ꩻစမ ထွား လိုꩻဖုံႏနဝ်ꩻ အွဉ်ဝင်ꩻနုဲ့ ထွားကျန် နုဲ့ခွန်းချရောင်ကျန်ငါပရာ ကွန်မန့်ကို နဝ်ꩻတဲ့ ခွန်းနဝ်ꩻ ကွန်မန့်ကိုသွူတကားတောင် ရှဲဗာႏသမ်းကျန် ဖေနီလိုꩻလင်ကခွန်းသမ်းကျန်နော်။ လိုꩻလင်မုံဖေနီကနုဲ့ခွန်းသမ်း လိုꩻလင်နဝ်ꩻတဲ့ နုဲ့ခွန်း ခွန်းတကားတဲ့ ရှဲသမ်း ရှဲသမ်းကျန်မ ကဒင်သားနဝ်ꩻတဲ့ လိုꩻယိင်းထီအာကျန်နော်။ နဲ နဝ်ꩻ လိုꩻမျိုးရေးစနော်။ နဲ လိုꩻမျိုးရေးမတမွေးတနေနဝ်ꩻ ဘာသာရေးသွဉ်ဘုံကျ သီးဗုဒ္ဓဘာသာနဝ်ꩻ ထွားညိုနီနဝ်ꩻ မိဉ်ႏဒင်မနဝ်ꩻစမ အွဉ်ဝင်ꩻနုဲ့ခွန်းကျန်ဝင်ꩻပငါပရာတဲ့နော်။ နဝ်ꩻမ ကဒင်နဝ်ꩻထန်နဝ်ꩻစဖုံႏနဝ်ꩻ အလိုႏဝင်ꩻထွားအာသေအာ သꩻဝင်ꩻစာအာလူက သီးမိဉ်ႏဒေါ့ခန်းတမိုင်ဒေါ့ အသꩻတဝင်ꩻစာတော့ အသေဘၢ မိဉ်ႏလရန်တစဲလူက ဘၢသီးနုဲ့ထွားနုဲ့ခွန်းနဝ်ꩻစ အယိင်းတစွဲထဲင် နဲ ဖေ့စ်ဘွတ်မတမွေးတနေ နဲ ယူကျုလောင်းတဲ့ ဘုံဘုံဒျာ နဲ ဒင်ဓာတ်ပုံ ဓာတ်ပုံလောင်းနဝ်ꩻ သီးအွဉ်ပဲနေခန်း လိုꩻဖေနီဝင်ꩻသꩻဝင်ꩻစာတဲ့နော်။ တနုဲ့ထွားတဲ့ မိုင်တမွေးတစဖုံႏ နဲ ဒင်ဒျာ လိုꩻမိဉ်ႏတန် မိဉ်ႏတာ မိဉ်ႏသမီး ဘိန်းကြီးပါယိုပနဝ်ꩻ တောင်ဖိုတိုရှော့တဲ့ သီးဖျင်ငီငါငီ နဲ ဝင်ꩻဓာတ်ပုံဖုံႏယဝ်သီး နုဲ့ထူဒင်ငီငါငီစဖုံႏနော်။ အလိုႏဒါဝင်ꩻထွားအာစလူကနဲ နဝ်ꩻစဖုံႏတဲ့ ထွားယိုနဝ်ꩻ ထွား ထုံရန်နေတဲ့လောင်းတဟောင်းတော့ဖဲတဲ့နော်။ ထွားသားနီနာကဲနအာမူတဲ့ အထီဒျာ အထမိုင်တဲ့ အတသေတော့ ပိုင်ဖြာနဝ်ꩻ မဒင်တဲ့ယိုစ အနုဲ့ခွန်းမမတဲ့ အသီးနဝ်ꩻ အသီးနမ်းတာ အကျိုးအခက်တစဲတမျိုးအောင်မ အဒင်နဝ်ꩻစဖုံႏ ကဲနအာနဝ်ꩻနေ နဝ်ꩻမ နီလိုꩻသေနဝ်ꩻစ နဲ နီလိုꩻမန်းခမ်းကိုစနဝ်ꩻ အတသေချေ နဝ်ꩻမ အမိဉ်ႏထီဒါတစဲနဝ်ꩻ မွေးနဲ့ မွေးတဲ့နဲ့ အတခွဲခဲဒါတဲ့ကဲနအာ နဲ လိုꩻဖြာလိုꩻတန်ဖုံႏနဝ်ꩻတဲ့ အွဉ်ခန်းတယောက်တဲ့ အွဉ်ခန်းတယောက်နော်။ နဲ လိုꩻပေဖုံႏကသုင်စ ဖေ့စ်ဘွတ်ဖုံႏ အင်တာနက်ဖုံႏနဝ်ꩻတဲ့ အွဉ်ပေခန်းတယောက်အလတဲ့က နဲ အဟန်ဇာနဝ်ꩻ သုင်အင်တာနက်ဖုံႏနဝ်ꩻ လသုနဲ အနင်းတန် အခွဲခဲနဝ်ꩻစ တဒါတရင် အသီခွဲခဲတရင် အစွဲတဲ့ကထန်နဝ်ꩻစ ဖုံႏတစဲ အထုံရှဲတဲ့ကထန်နဝ်ꩻစ အထုံတဲမ်းတဲ့က ကွန်မန့်ဖုံႏနဝ်ꩻစ အောင်သီထီဖိုတဲ့နေပတာ နဲ ယဟန်တဲ့ အထုံထီအာထွားအာငါထန်နဝ်ꩻစတဲ့ အထင်တငါလိုတော့အမွေး တသၢလုံးအသၢကိုနဝ်ꩻ အတောင်ကျူတဲ့နဝ်ꩻစက အထင်လိုကျန်အမွေးအမင်းနဝ်ꩻစမ အစွဲတငါတဲ့ဘၣ်နဝ်ꩻစ သၢလုံးစနော်။ နဲ ဥပမာ လိုꩻတဖြာ အမိဉ်ႏဖတ်ဗာႏ မိဉ်ႏထွားတယို မိဉ်ႏထွားတနဝ်ꩻနဝ်ꩻ အမ်ထယိုလာ ထနဝ်ꩻလာဟောင်း ကရိုနဝ်ꩻ ဝေသၢကိုနဝ်ꩻ အတောင်ကျူကကျန်နဝ်ꩻစက နဝ်ꩻမ ဝေနမ်းတဲ့ ထုံဒေါ့နဲငါငါထဲင်ကျန် အသွါဖုံႏ အဖူဝေးမွိုးဖါဖုံႏ နဝ်ꩻမ ထုံတတနီနီ ဝေထုံထွားနဝ်ꩻစမ ဝေထုံအမ်နဝ်ꩻစမ ထတမွေးဒါ မွေးမွေးဒါ ဝေသေဒါက ဝေမောလန် အီဒါထဒုက္ခတဲ့နော်။ မ ထတမွေးဒါဖုံႏယိုနဝ်ꩻ နီမိဉ်ႏထီအာဖတ်အာ နီမိဉ်ႏတောင်ကျူထလိုတော့ နီသၢကိုမစနဝ်ꩻ တနီနီနဝ်ꩻ အီစင်ထီခုတ်ချနီနမ်းတဲ့နော်။ နီနဝ်ꩻ ထယူမဲပိတ်နာပိတ်လိုဒါလိုထန်စတဲ့နော်။ နဲ သဖော်ဘုံဒါနဲနဝ်ꩻစမ အောက်အာတဲ့က နဲ ထသေကချေ ငါဒိုန်းနဲ လိုꩻပေဖုံႏစနဝ်ꩻ အထုံထီအာဟွိုန်အာထန်စနဝ်ꩻ အထင်တငါဒါမွေး အထွားနုံနဲ အထွားနုံတောင်းနဲ ဒိပဲအောင်နဲ အောင်တနဲစနဝ်ꩻ တခွဲခဲဒါတဒိုန်းမ ဝေသီးနဝ်ꩻ အတောင်ကျူတငါစနဝ်ꩻ ထသၢလုံးစတဲ့နော်။ ထာꩻတဟဝ်တဝ်း သတင်ꩻအတုဖုံႏ အချက်အလက်အတုဖုံႏ ထာꩻတမွေးတဝ်း မဲဉ်တဝ်းနဝ်ꩻ နီအလိုႏဒေါ့ꩻတဝ်း အလိုႏဖန်ဖြယ်ချာတဝ်း အလိုႏဒင်ႏတဝ်း။ ကထိုမ်ႏရွဉ်သမ်းတဲ့ ယဟန်ႏသမ်းတဲ့ အသေတဲ့ အသေတဲ့ အဒင်ႏနယ်ဖုံႏ ဟန်ႏသမ်းတဲ့ တသေတဝ်း။ နဝ်ꩻနဝ်ꩻ ကထိုမ်ႏထွားသမ်းတဲ့ နီထီအာ နီထိုမ်ႏဒေါ့ꩻနယ်ထဲင်းဝင်ꩻ ခွန်ထဲင်းတဲ့ဝင်ꩻ ထိုမ်ႏရှဲပီထဲင်းတဲ့ဝင်ꩻ။ ထွာဒေါ့ꩻ နီထိုမ်ႏလွိုက်ခြေင်တဲ့ဝင်ꩻ ထွာနဝ်ꩻ နီနမ်းတာႏတဲ့ အကျိုꩻတဲ့ ထာꩻနီနဝ်ꩻ ကွပ်စွဉ်ႏ နီစွဉ်ႏထီဗာႏထာꩻတဲ့ အဓိပ္ပါယ်တဲ့ ထာꩻတမွေးတဲ့ နီသကို အထွိုင်ႏတောင်ꩻစူꩻတငါႏ နီနမ်းတာႏတဲ့ အကျိုꩻတဲ့ ထာꩻ နီနဝ်ꩻ မဲ့ပီနာပီတငါႏ။ နဝ်ꩻမꩻ နီလိုꩻသီးယိုနဝ်ꩻ ထာꩻနယ် ထိုမ်ႏရွဉ်အထန်ႏတယဝ်း မမိုင်ယဝ်း အလိုႏမိဉ်ႏ။ နဝ်ꩻနီထန်ႏတဲ့ ဗွောင်ချေင်တဲ့နဝ်ꩻ မာꩻထာꩻမမိုင်တဲ့နဝ်ꩻ နီမိဉ်ႏမိဉ်ႏအွီ နီမိဉ်ႏမိဉ်ႏတန် ဝင်ꩻလန် free အာ ဝင်ꩻသီအာ ဝင်ꩻ ဖေႏအာ နဝ်ꩻ လဲင်လောင်းတဲ့ ထွာနဝ်ꩻ နဝ်ꩻလိုꩻမိဉ်ႏတန် လိုꩻတဒါႏ တစွိုးစွိုးကအဝ်ႏနဝ်ꩻ အဆိုတော်တဲ့ဒါႏ ကဖန်ဖြယ်တဲ့ ဝင်ꩻ တစွိုးတမျိုꩻတဲ့ဒါႏ celebrity တစွိုးတမျိုꩻမျိုꩻတဲ့ဖုံႏတဲ့နဝ်ꩻ လိုꩻသေအာ တမုဲင်အာ လိုꩻမိဉ်ႏသေအာ တမုဲင်အာ နဝ်ꩻ ထူႏကြော်ညာ သော့ကြော်ညာမွေးတဲ့ လဒျာႏ ကြော်ညာဖေႏဝင်ꩻချေင်မွေးတဲ့ လဒျာႏ နခမ်းမာꩻပွယ်ꩻဖုံႏမုဲင် လန်အီရွဉ်အနယ်ဖုံႏ အဝ်ႏအာ စငါ online shop ငါနဝ်ꩻတဲ့ စချာငါနဝ်ꩻတဲ့ လအာလွဉ် အီတန်ရွဉ် မိဉ်ႏမိဉ်ႏတန်မွေး တမုဲင်မွေး နီလိုꩻသီးဖုံႏနဝ်ꩻ အကျံႏစဲ့မွေး ဖေႏနေအမိဉ်ႏကတန် နမ်းတနမ်း ကျံႏစဲ့ ဖေႏနေမိဉ်ႏကအဝ်ႏ ဟန်ႏတဲ့ အမာꩻ page တဲ့ဒါႏ မာꩻ channel တဲ့ဒါႏ ဖေႏနေလိုꩻကသေအာတဲ့ ထိုမ်ႏဒင်ႏငီငါငီနယ် ထာꩻနဝ်ꩻတဲ့ အဝ်ႏဒျာႏ ဟန်ႏ နမ်းတနမ်းတဲ့ ကျံႏစဲ့ ခမ်းကိုက်နယ် နမ်းတဲ့ ခမ်းကိုက်နယ် မိဉ်ႏ ထိုမ်ႏဒင်ႏငီငါငီဒါ ဥပမာ ဖေႏနေလိုꩻထွားအာ မိဉ်ႏထွူ ဒင်ႏ လိုꩻမုန်ပေႏဖုံႏ သထီဖိုတဲ့ ဒင်ႏမနယ် ဝင်ꩻတဟဝ်ထီ နဲဉ်ဖုံႏမုဲင်မွေး ဒင်ႏမနဝ်ꩻဖုံႏ ဖေႏနေဝင်ꩻထွားအာ မိဉ်ႏထွူ ဝင်ꩻစွဲအာ မိဉ်ႏထွူ သီးနဝ်ꩻမာꩻ နမ်းနဝ်ꩻဖုံႏ ဒင်ႏနဝ်ꩻဖုံႏ ပနဝ်ꩻထွူညတဲ့ သီးနဝ်ꩻ ဖေႏနေကလလွဉ်နယ် လလွဉ်ရွဉ် တစွိုးစွိုး သီးမာꩻ လခမ်းကြော်ညာတဲ့ဒါႏ တမုဲင်တဲ့ဒါႏ။ ကွယ်ႏတဲ့ လိုꩻကကျံႏစဲ့ငါ မိဉ်ႏတန်နဝ်ꩻဖုံႏတဲ့ ဖေႏနေမိဉ်ႏကတန် ယဟန်ႏနဝ်ꩻ ရေꩻထိုမ်ႏရွဉ်တဲ့ တမွေးဒါ ဖေႏနေကလလွဉ်တဲ့ တမွေးဒါ ယဟန်ႏနဝ်ꩻ သီးနဝ်ꩻ အမိဉ်ႏမဲဉ်တန် ရိုꩻရိုꩻ။ နီလိုꩻသီးဖုံႏနဝ်ꩻ အမဲဉ်ထွာ လိုꩻမိဉ်ႏတန် အဖြာꩻမမိုင်ယဝ်း မိဉ်ႏမာꩻတစွိုးစွိုးတမျိုꩻနယ် ဒုံကိုဆောင်ကိုငါတယဝ်း ဝွေꩻနဝ်ꩻ လိုꩻမိဉ်ႏသေအာ လိုꩻမိဉ်ႏမိဉ်ႏတန် နဝ်ꩻ ခွေနဝ်ꩻ မဲ့ဗွောင်နာ မဲ့ဗွောင်ပိုတန်ထန်မစယို မုန်ချမ်းထွာက အခို ဒေါ့ꩻခန်းအခိုပေ လိုꩻမူႏဖုံႏ ယိင်းတစွဲခွေ မထွာအမူႏတဲ့ လိုꩻခိုဖုံႏတဲ့ ယိင်းတစွဲဟုံဝွေꩻ နဝ်ꩻ။ လိုꩻမိဉ်ႏမိဉ်ႏတန်လ တမုဲင်လ နဝ်ꩻ အခွင်ꩻရေꩻဖုံႏ အဝ်ႏအာတန် ရွဉ်တစွိုးတမွေး လွေꩻဝင်ꩻခါမွေး မဲ့ငါဗွောင်မွေး ထာꩻ။ မ လိုꩻမွေးနဝ်ꩻ ကဲနဝ်ꩻ အမဲဉ်ထွာ လိုꩻမိဉ်ႏတန်ဖုံႏ အကျံႏစဲ့ ရောင်ပငါပရာꩻ နဝ်ꩻခဲလဲင်ခါနဝ်ꩻ သီးတဲ့အထီးတဲ့တွိုင်ꩻ မိဉ်ႏဒင်ႏငါ ဓာတ်ပုံတစွိုးတမျိုꩻတဲ့ like မိဉ်ႏလအာ နဝ်ꩻ ဟွိုန်ယံတန်နမ်းနယ် ဖေႏအာသ ဖေႏအာခွေအာသအာ မဲဉ်ထာꩻယိုနဝ်ꩻ ဟန်ႏနဝ်ꩻတဲ့ ထိုမ်ႏလနီချာ ထိုမ်ႏအီစီꩻပွာꩻတဲ့အဝ်ႏ ဟန်ႏတဲ့ မိဉ်ႏတန်တန် တလအီတခန်းမမိုင်တဲ့ သီးနဝ်ꩻ ဒေါ့ꩻဗာႏ လအီချာပီတိ ဒေါ့ꩻဗာႏနဝ်ꩻ ခွေလိုꩻဝင်ꩻသေအာနဝ်ꩻ ခွေယံမွေးနဝ်ꩻ အထွာနဝ်ꩻ လိုꩻဖုံႏနဝ်ꩻ ကဲနဝ်ꩻ ထွိုင်ထီနဝ်ꩻ ယဟန်ႏသမ်းတဲ့ ကျံႏစဲ့တဲ့ အနယ်မဲဉ်မဲဉ်ဒျာႏ အနယ်မဲဉ်မဲဉ်ဒျာႏနဝ်ꩻ ခွေဒါႏထီ ခွေဒါႏထာꩻနဝ်ꩻတဲ့ ဖေႏဖန်ဖြယ်အီ မုန်ချမ်းခွေရွတ်ဒါႏ ငါခွေ ကဒုံဒါႏထီ မိဉ်ႏကျံႏစဲ့တဲ့ အနယ်မဲဉ်မဲဉ်နဝ်ꩻ ဖေႏတဲ့အမွေးနဝ်ꩻ အကျံႏစဲ့သော့ ထိုမ်ႏဒင်ႏငါငီဒါႏဖုံႏ ထိုမ်ႏခွန်ဒါႏဝင်ꩻဖုံႏ ထိုမ်ႏနဝ်ꩻ ပြဿနာဖုံႏ မာꩻမနေဝင်ꩻခွန်ဟုံဝွေꩻဖုံႏ ဝင်ꩻမိဉ်ႏခွန်ဟုံဝွေꩻနဝ်ꩻမုဲင်တဲ့ ဝင်ꩻသေအာဝွေꩻနဝ်ꩻ အကွာကတဲ့ မိဉ်ႏအွီတမိဉ်ႏအွီတဝ်းလွုမ်ꩻတဲ့ မိဉ်ႏထိုမ်ႏအီရွဉ်နဝ်ꩻ ကဒေါ့ꩻယဟန်နဝ်ꩻ မိဉ်ႏအွီတနဝ်ꩻ အွီတတဲ့နဝ်ꩻ တဆဲင်တက အလိုႏစွဉ်ႏဒျာႏ ဝင်ꩻသေအာ ဝင်ꩻသဝင်ꩻစာတစွိုးလွုမ်ꩻ ကအီထိုမ်ႏရွဉ်သားဖုံႏဒျာႏနဝ်ꩻ အနယ်ယိုစဖုံႏ တမုဲင်စဖုံႏဒျာႏနဝ်ꩻ ဟဝ်မာꩻတဝ်း အလိုႏမာꩻတဝ်း နဝ်ꩻကထွားသားဖုံႏယိုတဲ့ အလိုႏချင်တဲ့ လိုႏဖေႏအာတတဲ့ ဖေႏအာတဝ်း လိုႏထွားတတဲ့ ထွားတဝ်း လိုႏကားတဲ့ ကား လိုႏဒေါ့ꩻနယ်တဲ့ ဒေါ့ꩻနယ် ထာꩻနဝ်ꩻ တမွေးဒါႏကွယ်ႏယိုနဝ်ꩻ နီမိဉ်ႏနွို့ထွားခြေင်နဝ်ꩻ ထွာနီထိုမ်ႏလွိုက်ခြေင်ဝင်ꩻယိုနဝ်ꩻ ထာꩻနယ် နီမိဉ်ႏထွား ဗီဒီယိုတဗာႏတဲ့ဒါႏ ဖတ်လိတ်တပုဒ်တဲ့ဒါႏ နီဖတ်မိဉ်ႏထွူထွားမိဉ်ႏထွူနဝ်ꩻ နီနမ်းတာႏ အကျိုꩻတစွိုးစွိုး မိဉ်ႏအဝ်ႏကိုက်သေ ထာꩻသေတရာꩻ မိဉ်ႏအဝ်ႏကိုက်သေ တစွိုးစွိုးနဝ်ꩻ နီနဝ်ꩻ ထွာအကျိုꩻအဝ်ႏ ထာꩻမမိုင်မိဉ်ႏတအဲဉ်တဝ်း တလသေတဝ်း ထွာအကျိုꩻတဲ့ ထွာဒေါ့ꩻ ဟဝ်ဖေႏအာတဝ်း အလိုႏချင်မငါပရာꩻ ယိုမငါတဲ့ ခွေသွဉ်းနဝ်ꩻ အီဖန်ဖြယ်လွေꩻထဲင်းယင်း ထိုမ်ႏရွဉ်အင်တာနက် လောင်းခြာꩻတဲ့ အာတန် ကယူႏကာႏဖုံႏ တမုဲင်တဖုံႏ အဝ်ႏအာတန် ခွေသွဉ်းမဲဉ်ဖေႏသေရီးယိုစ ဖေႏ ဖေႏသေရီယိုစ အဟဝ်တဝ်း ဖေႏဗွိုန်မုဲင်ꩻဗွိုန် မဲဉ်ဖေႏမာꩻတဝ်း နမ်းတနမ်းတဲ့ ဖေႏအာဖိုတဝ်းတဲ့ ဖေႏအာတဝ်းတဲ့။ အလိုꩻမာꩻတဲ့ အနယ်ꩻမဲဉ်မဲဉ် အနယ်ꩻကမွေးမွေး သမ္မာအာဇီဝ ကစဒါႏ အနယ်ꩻမွေး အဝ်ႏအာနဝ်ꩻ ဗွေႏနေးနီကထုံႏလွဉ်နွော်ထန်ႏမွေးတဲ့နီ အဗောႏထာꩻ အလိုꩻမာꩻကစလွုမ်ꩻ ဝင်ꩻတစွဲးတဝ်း ထာꩻတဟဝ်တဝ်းနဝ်ꩻ ဝင်ꩻမိဉ်ႏတသေတဲ့ခါတဲ့ နီနမ်းနီနမ်း အသေခဲတဲ့ ခွေမာꩻတဲ့ အနယ်ꩻမဲဉ်မဲဉ်တဲ့ မွေးမွေးတဲ့ နီနဝ်ꩻ ဗထီဗာႏရွဉ်တစွိုးလွုမ်ꩻတဲ့ လꩻတဝ်းကနီအနေ ဗာယိုတဲ့ လွိုဒေါ့ꩻတဲ့ လွိုပေါင်းဆွာꩻမသꩻလဲ့ နီနဝ်ꩻ မဉ်ႏတွိုႏပန်းငါမွေး အခွဲးအဝ်ႏတဲ့နော် ပန်းငါတဲ့ ကစန်ကယူႏခါတဲ့ လွိုအဓိကတဲ့ အဝ်ႏ ပသဲတွမ်ႏထုံႏရွဉ် အင်တာနက်လောင်းဖဲ့ꩻဖုံးနော်။ ရေဖန်းဖြယ်လွေꩻချာနစလွုမ်ꩻ နစကဲနအာတဲ့နော်။ အလင်တဲ့ မဲ့ပါနေနေတဲ့ လောဆယ် ထာꩻယူႏကိုကအဝ်ႏနဝ်ꩻ မဲဉ်ဖန်းဖြယ်ဖေႏချာငါယိုစ ဖေႏနေဝင်ꩻမာꩻလွဉ်တဲ့ ဖေႏနေကအဝ်ႏအာအာ ထာꩻဟဝ်တန်ထာꩻကိုင်နဝ်ꩻတဲ့ အတွယ်ꩻသေဝ်တဲ့ အသေနာတဲ့နော်။ ထာꩻဝင်ꩻမိဉ်ႏမာꩻအာနော် ကမာꩻလွဉ်စ အနယ်ꩻဟဝ်သားတဲ့ အဝ်ႏဒျာႏ ကိုင်သားမွေးတဲ့ အဝ်ႏဒျာႏ အသေသေဒျာႏတဲ့ ဖေႏနေတသေတရင်သား ဖေႏနေကသေဒေါ့ꩻနယ် ကကောက်ခါဗာႏရီဗာႏ နသီးကနာသားတဲ့ သီးမိဉ်ႏရေမာꩻခိန်ႏတဲ့ ထာꩻတဟဝ်တဝ်းစနဝ်ꩻ သီးချင်ꩻလꩻစနော်။ မာꩻတမာꩻတဲ့ ကမ်းနသီးသတဲ့ ဖေႏသေဗာႏနစတဲ့ ထာꩻတဟဝ်တဝ်းကရိုꩻ နမ်းတဖါတဲ့ အလိုꩻချောင်းတဲ့နော်။ အိုကေ နဝ်ꩻမꩻ ပန်းငါမွေး ခွဲးယင်းဝင်ꩻ နမꩻနီတဲ့ ခွေကဒေါ့ꩻထွူတဲ့ လွို တဗွိုန်တဗန်တနေဗာႏ သီးသေနာႏစဲင်းနေငမ်းကို ခွေကမဲဉ်ဖေႏဒါႏ message ယိုနော် သီးလꩻနေငါဒါႏကို မိဉ်ႏတသျင်ꩻတဝ်း တမုဲင်ꩻတမုဲင်ꩻတဲ့ မွေး ဒေါ့ꩻလွေꩻ ဝေဖန်ပသာတဲ့နော်။ ဒေါ့ꩻငါမွိုန်း ဒေါ့ꩻငါမွိုန်းတဟဝ်ကွေ အတရော့တဝ်း တယံတဝ်းနဝ်ꩻ ဒေါ့ꩻထဲနဝ်ꩻ အလိုꩻနီနဝ်ꩻ အလိုꩻနီနဝ်ꩻ အလိုꩻနီမုဲင်ꩻတဲ့နဝ်ꩻ မွေးဒေါ့ꩻလွေꩻပါ ပငါပရာꩻ မိဉ်ႏဒေါ့ꩻနဝ်ꩻစမꩻ နမ်းတနမ်းတဲ့ ချင်ꩻအီလꩻ ထမုဲင်ꩻအီလꩻအနေ မိဉ်ႏထီတစွိုးတမျိုꩻ မိဉ်ႏဟွိုန်တစွိုးတမျိုꩻနဝ်ꩻ ရိုꩻငါမွိုန်းတဝ်း အဟဝ်ကွေ အဟဝ်တဝ်းကွေ အဟဝ်တဝ်းတဲ့ အပြုသဘောဆောင်ပြီးတော့ ဝေဖန်ပေးကြပါဦးနော်။